ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም 15 ፌብርዋሪ ሰነት 2022 ዱሉይ ለሀለ አክባር እቀርብ እግልኩም። ክመ ልሙድ ርእስ አክባር። ዮም እበ ገብአ ፍሑሳት ላቦራቶሪ አርበዕ መዋጥኒን ቫይረስ ኮሮና ክምሰል ረክበዮም ተአከደ። እት መዲነት ደቀምሐሬ ዲብ ወራታት ደሪስ ወአድረሶት ጌማም ገብአ። እት ፈረንሰ ለነብሮ ኤረትርይን ሸባብ ወጠን ለጠልቡ ምኖም ክምሰል ለአገዱ አከደው። ቱርኪ ወእማራት ዲብ አተራድ ዕላቃተን ለአሰደ ውፋቃት ፈረመያ። ኢራን አዜመ ድወል ምውዳቅ ጸሓይ ቀራራተን እግል ልቀይማ ትትላኬ። ፈረንሰ ዲብ ማሊ ለሀለ ዴሻ ክምሰል ተፈግር ሸርሐት። እብ ድግማን ነርሕብ ብኩም ምን አርእስ አክባር ዲብ ተፋሲሉ። ሐብሬ ምን ውዛረት ዓፍየት። ዮም ዲብ መራክዝ ፍሑስ አቅሊም ምግብ እበ ገብአ ፍሑሳት ላቦራቶሪ አርበዕ መዋጥኒን ኮሮና ቫይረስ ክምሰል ረክበዮም ተአከደ። እሎም መዋጥኒን ምን እምባጋልያኖ፣ ዐዲ ቀየሕ፣ ድባርወ ወከረን ቶም። እሊ ክእነ ዲብ እንቱ፣ ቫይረስ ኮሮና እንዴ ረክበዮም ከዲብ እስብዳልያት አቅሊም ምግብ መራዐየት ዓፍየት ገብእ እግሎም ለጸንሐት 14 መዋጥን እንዴ ሐየው እስክ መሳክቦም ሱርሓም ህለው። እብ አሳስ እሊ፣ እብ ዓመት ዐደድ ለቫይረስ ኮሮና ለረክበዮም መዋጥኒን እስክ እለ ዮም 9677 ባጽሕ ሀላ። 9516 ምን እሎም እንዴ ሐየው ለአሳርሐው፣ 103 ለአትወፈው ወስሰ ህዬ እስክ እለ ዲብ እስብዳልያት መራዐየት ዓፍየት ገብእ እግሎም ለህሌት ቶም። ውዛረት ዓፍየት 15 ፌብርዋሪ ሰነት 2022። እት ምዴርየት ደቀምሐሬ ዲብ መትቀዳም ሽቅል ደሪስ ወአድረሶት ሳድፍ ለሀለ ተሐድያት ለጌምም እጅትማዕ ዲብ ዮም 11 ፌብርዋሪ ገብአ። እትሊ ሙደራእ ወምሽርፊን ናይ 33 ቤት ምህሮ ለሻረከው ዲቡ እጅትማዕ፣ ዮም ዓመት መደርሲን ሐዳይስ ዲብ ተውዝዖም ተእኪራት ምንመ ዐለ፣ ለመሓግዝ ላኪን ሐል ክምሰል ረክበ፣ መቅደረት ለመደርሲን ሐዳይስ እብ ወቀሎት ዶሮም እግል ልትወቀል ህዬ፣ እብ ለትወቀለት እግል ልትሸቄ እቱ ክምሰልቱ ትሸርሐ። እብ አሳስ ለትቀደመ ተቅሪር፣ ዲብ አወላይ ሰሚስተር ዐደድ ሐሊፍ ዲብ መአንብታይት ደረጀት 94.5 ምእታይት፣ ዲብ ምግባይት ደረጀት 81.5 ምእታይት ወዲብ ካልአይት ደረጀት ህዬ 87.6 ምእታይት ክምሰል ሀላ ፈሀመ። ክምላ እግል ደረሰ ሳምናይ ወ11 ፈስል ለትገብእ ርትብት ሰዳይት ምህሮ ዲብ ለብዕድ አፍሱል ለሀላ ድዕፍመ፣ እንዴ ትሌለ ሰዳይት እግል ትትሀየብ ስታት ክምሰል ሀለ ትሸርሐ። መሻርከት እትለ ወደወ ህድግ፣ ሸዐብ መደርሲን እግል ሰጅዖት ናስአ ለሀለ መባደረት ዲብ ለሐምዶ፣ ብንየት ተሕትየት ለኢታመመ እግለን መዳርስ እግል ልትበነ እግለን፣ ክምሰልሁመ ሐዲስ መዳርስ ካልአይት ደረጀት፣ መሓግዝ መዳርስ ካልአይት ደረጀት ሐል እግል ልትባሰር እግሉ ትፋነው። መስኡለት መክተብ ተዕሊም ምዴርየት ደቀምሐሬ መምህር ርግበ ክፍሌ ወመስኡል አሳስያይ ተዕሊም አቅሊም ግብለት መምህር ተወልደ አብርሃም እተ ለአስመዐወ ከሊመት፣ ስጁል ለሀላ ደረጃት ሐሊፍ ሰኒ ምንማቱ፣ ምኑ ወለዐል እግል ልትወቀል፣ እግል ሐምቃም ለህለው ደረሳ ለትገብእ ሰዳይት እብ ለትነዘመት ገበይ እግል ትተላሌ ትፋነው። ዲብ ምዴርየት ደቀምሐሬ ሐምስ ናይ ረውደት፣ 33 ህዬ ምን መአንብታይት እስክ ካልአይት ደረጀት ለለአደርሰ መዳርስ ዲብ ለህለያ፣ ዮም ዓመት እብ ዓመት 23712 ደረሳይ ክቡታት ህለያ። ዲብ ፈረንሰ ለነብሮ ኤረትርይን ሸባባት መትነዛሞም እንዴ አተረደው ወጠን ለጠልበ ምኖም እግል ሊደው ዱልያም ክምሰልቶም ዲብ ዮም 12 ፌብርዋሪ ዲበ ወደው ወዕለ ሸርሐው። ምን መዳይን ፓሪስ ወድዋራ፣ ናንት፣ አንጄ፣ ሬን ወማርሴይ ለትወከለው ዝያድ 100 ለገብኦ ሸባባት እትለ ወደው ወዕለ፣ ተጀመዕ ሸባብ ዋርሳይ ዲብ ፈረንሰ አቄመው። መትምማይ ቀድያት ሰፋረት ኤረትርያ ዲብ ፈረንሳ አሰይድ በረከት ጳውሎስ እተ ለአስመዐ ከሊመት፣ ሐዞት ወወቀይ ሸባብ ኤረትርያ ዲብ አምጽኦት ሕርየት፣ አድመኖት እስትቅላል ወበራምጅ ብንየት ወጠን እብ ተፋሲል ዲብ ሸሬሕ፣ በራምጅ መጋብሀት እግል ልትዐወት እንደ ትከምከምከ መትነዛምከ አደቃብ አሳስያይ ክምሰልቱ፣ ተጀመዕ ዋርሳይ ህዬ ክፋል ናይ እሊ በርናምጅ እሊ ክምሰልቱ ወድሐ። መስኡል ቀድያት ጃልየት ወመዓያ አሰይድ ሽሌሲ እድሪስ እብ ጀሀቱ፣ አህምየት መትነዛም ወሽቅል ክምሰልሁመ ምስል ሰፋረት ወብዕድ ተጀመዓት ምጅተማዕ ለትገብእ ዕላቀት ሽቅል እብ ተፍሲር ዲብ ሸሬሕ፣ እሊ እግል ልተረድ ሸባብ ጅህድ ትሩድ እግል ሊደው ትፋና። መሽተርከት ወራታቶም ለትመሬሕ ናይ ዶሉ መመቅረሐይት ሽቅል ለትገብእ እግሎም ለጅነት እንደ ሐረው፣ ውሕደቶም እንደ አተረደው ምኖም ለልጠለብ ክምሰል ወዱ ገለድ በይአው። እት ደንጎባ መሽተርከት ወዐለ ሸባብ ዋርሳይ ክምሰልሁመ፣ ሸባብ ጀብሀት ሸዕብየት እግል ዲሞቅራጥየት ወዐዳለት ወብዕዳም ዝክረት 32 ሰነት ዐመልየት ፈንቅል ክምሰል ወደው ምን ለአካን ለበጽሐተነ ሐብሬ ተአፍህም። እት ምዴርየት ሰንዐፈ ዲብ ሰነት 2021 ዲብ ከደማት እጅትማዕየት ሽቅል ሰኒ ክምሰል ሸቃ፣ እት ዮም 5 ፌብርዋሪ ዲበ ገብአ እጅትማዕ ትሸርሐ። መመቅረሓይ ሽቅል ናይላ ምዴርየት አሰይድ ሀብተ ክዳነ እተ ቀደመዩ ተቅሪር፣ ክጡጥ ማይ ለኢጸንሐ ዲቡ ድዋራት መዲነት ሰንዐፈ ከጥ ሐዲስ ክምሰል ትመደደ ዲቡ፣ ምን ማይ መንጉዳ እብ ምግብ መዲነት ለልሐልፍ ከናል ውሒዝ ክምሰል ላብሳ፣ ክምሰልሁመ ሸዐብ ለሻረከ ዲበ ነዳፈት ቀነብያት ወብዕድ ለከምክም በራምጅ ቅሩብ ተሚም ክምሰል ሀላ፣ ወራታት ርሒብ ዲብ ሕፍዘት ማይ ወትርበትመ ክምሰል ታመመ ሸርሐ። ዲብላ እጅትማዕ ዲብ ሐየቦት ደራይብ ሐርስ ወንዋይ ወበራምጅ ፍድኢት እንሱስ ወቃትራ፣ ሽቅል ተውዜዕ ሰወሲት፣ ጥዉር ቀፎ ንህብ ወሕሩይ ዘርእ ድንሽ ወሽንራይ ክምሰልሁመ ሸትል ለአትሸቀ በራምጃት እብ ተርቲብ እተ ተቅሪር ትቀደመ። ምዲር ምዴርየት ሰንዐፈ አሰይድ እድሪስ ዐሊ ሽከር እብ ጀሀቱ፣ ዲብ ሕርያን እዳርይን ደዋዬሕ ወመስኡሊን ደገጊት ለትርኤት ፈዛዐት መሻረከት ሸዐብ ሐቆለ ሐመዳ፣ እተ ሐልፈት ሰነት ለአስተብዴት ብንየት ከዛን ነዕሌ ወመትመዳድ ከህረበት ግራማተን ወአዩብ ጋዴ አተላለዮት ወመአሰሳት ዓፍየት መዝባ፣ ብንየት ደገጊት ወእዳራት ደዋዬሕ ለአትራክብ ጽርግያታት ረድምየት አስነዮት፣ ክምሰልሁመ አተረዶት ወራታት ሕክምና እንሱስ ወሸቲል እብ ደረጀት መጅተማዕ፣ እትለ ሰነት እላ ምነ እግል ልትሸቄ እቱ ስታት ፋግር እግሉ ለሀለ ክምሰልቱ ወድሐ። መሻረከት ህዬ ሕጉዛም ጀሃት ወዓይላት ሹሀዳ እብ ማል ወአላት እግል ልስደው፣ አሽቃል አትሐደሮት አራዲ ዲብ መዲነት ሰንዐፌ ወድዋራ እግል ለአንብት፣ መሕገዝ ማይ ለበን ድዋራት ሕስር እግል ልትሀየበን፣ እት ኩሩም ለሀለ ከደማት መዋሰላት ሐራት ዲብ ክጡጥ ሰንዐፌ እንዳ ገርጊሽ፣ እንዳ ደሽም ወሰንዐፌ ዝግፈት ክምሰል እብ ሐዲስ እግል ለአንብት ለልብል ወብዕድ ፊናታት ሓለፈው። እት ምዴርየት አክርያ ስካን ደገጊት እዳረት ደዋይሕ ድርፎ እብ ማሽነሪ ለትሰዴት ፊራሮ 15 ኪሎ ሜትር ጽርግያ ረድምየት ለአሰኑ ህለው። ለእብ ስካን ደገጊት አርበረቦ፣ ዳዕሮታይ፣ ነበራ፣ እንዳ ገሬወልድ ወዐርገሎ ትትሸቄ ለህሌት ኬዋ፣ ምንለ እግደ ጽርግያ አስመረ ነፋሲት አስክ ድርፎ ለአትአቴ እብ ወሓይዝ ካርበት ለዐለት ገበይ እግል ሐረከት መካይን ጀላብ እግል ትጥፋሕ ለሀደፋታ። መስኡል እዳረት ደዋይሕ ድርፎ አሰይድ ዑመር እብራሂም እግል ኤሪና እተ ለሀበየ ሐብሬ፣ ለጽርግያ ምን ሰኖታት ረዪም አትሳናይ ሰበት ኢገብአ ዲባ፣ ሕሹክብት ክምሰል ጸንሐት ዲብ ለሐብር፣ ሸዐብ ዲብ አስነዮታ ወድዩ ለሀለ ዶር ሐመዳ። ስካን እብ ጀሀቶም፣ ለከጥ እግል ተጠውር ለባካት ምህም ሰበት ቱ፣ እግል ልትዐወት መቅደረቶም እንዴ ነዘመው ሸቁ ክምሰል ህለው ዲብ ወድሖ፣ ለገበይ ክምሰል ተመተ መሕገዞም እግል ልርሄ ዳምናም ክምሰልቶም ወድሐው። ሓይሳም ወሓይሳት ሐቆለ መዐደይት ህዬ እብ አክባር ካርጅ እግል አቅብለኩም ቱ። ቱርኪ ወእማራት እብ ተውሳክ ዕላቀተን ዲብ አተራድ ለሰደ እትፋቃት ክምሰል ወደያ ተሐበረ። ለእትፋቃት ርኢስ ጠይብ ኦርዶጋን ማለ 24 ፌብርዋሪ ዲብ እማራት ዝያረት ሽቅል ሐቆ ለወዳ፣ ምስል ሰብ ሰልጠትለ ደውለት እተ ለወደዮ እጅትምዓት ለአትበጽሓቱ። ክልኢተን ለድወል ዲብለ መናሰበት አተረዶት መጃላት ድፋዕ፣ ተጃረት ወመትባዳል ሓለት ጀው ለልትረከብ ዲቡ 13 እትፋቅ ዲቡ ክምሰል ፈረመያ ተአመረ። እምበል እሊማ፣ ቱርኪ ወእማራት ዲብ አድመኖት አምን መንጠቀተን ምስል እግል ልክደመ ክምሰልቱመ ወደሐያ። ዌርሳይ ዐራት እማራት መሐመድ ቢን ዛይድ አልናህያን ዲብ ማርስ ሰነት 2021 ዲብ ቱርኪ ዲበ ወደያ እለ ለትመስል ዝያረት፣ ክልኢተን ለድወል ዲብ ክስአት ረአስ ማል ለረከዘ ናይ ዝያድ 10 ቢልዮን ዶላር እትፋቅ ክምሰል ፈረመያ ተቃሪር ናይለ ወክድ ለሀይ ለአፍህም። ፍገሪትለ እብ ቀድየት ስላሕ ነወዊ ኢራን ዲብ ኦስትርያ ገብእ ለሀላ ህድግ ዲብሎማሲ፣ ዲብ ቀራር ስያሰት ድወል ምውዳቅ ጸሓይ ክምሰል ለተንክብ ሕኩመት ኢራን እብ ድግማን አተመረት። ለጋብእ ዲበ ሀለ መኔዕ አሜሪካ እግል ትርፍዑ ምና፣ ናይ ደንጎበ ይማም ቅድምት ክምሰል ህሌት ለሸርሐት ሕኩመት ኢራን፣ ዲብለ እጅትማዕ ሻርከ ለህለያ ድወል ምውዳቅ ጸሓይ ለወጅቡ በሊስ እግል ለሀበ ዲቡ ሊከ ቅድምት ዲበን ህሌት። ድወል ምውዳቅ ጸሓይ እተ ሐልፈ ጀልሳት እግለ ይማም ዕን ሰኔት ሰበት ኢሀበያሁ፣ አው እብ ዕን ሰኔት ሰበት ኢትከበተያሁ፣ ፈዓልየትላ ዲብ ሰነት 2015 ለአትበጽሐ እትፋቅያት ህንጡጥልት ክምሰል ህሌት ተቃሪር ምነ ባካት ለህይ ለአክድ። ዲብ ማሊ ፍሩር ለሀላ ዴሽ ፈረንሳ፣ እት ወክድ ቅሩብ እንደ ትከምከመ፣ ምነ ደውለት እግል ልፍገር ክምሰል ቀድር፣ ውዛረት ካርጀት ፈረንሳ ማለ 24 ፌብርዋሪ እትለ አፍገረቱ ሸርሕ ሐበረት። ምናተ ለዴሽ ዲብ ድዋራት ብዕድ ናይለ መንጠቀት ሳሕል ሰሐራ ወድዩ ለጸንሐ ፊራሮታት እግል ለአተላልዩ ክምሰልቱ፣ ለውዛረት እብ ተውሳክ ሕብርት ህሌት። እሊ ልትሸረሕ ለሀላ፣ ምስል ፈረንሳ ለጸንሐ እግለ እትፋቃት እብ ኩሉ መቃይሱ ለበትከተ ሕኩመት ማሊ፣ ለዴሽ ካርጅ እግል ልፍገር ቀራር ዲብለ ሓለፈት ዲቡ ወቅት ቱ። ፈረንሳ፣ እርሃብ እግል ሓረቦት እበ ትብል ምስምሰ፣ ዲብ ሐን እስትዕማረ ዲበ ለዐለየ ድወል ምውዳቅ ጸሓይ አፍሪቅያ ትወድያ ለህሌት ፊራሮ ዐስከርየት፣ እግል ካልኣይ እስትዕማር ባብ ለትፈቴሕ ክምሰልተ መሐልሊን ቀር አፍሪቅያ ምነ ደውለት ለአክዶ። ሓይሳም ወሓይሳት አክባር እግል አትምም፣ ርእስ አክባር እብ ድግማን። ዮም እበ ገብአ ፍሑሳት ላቦራቶር አርበዕ መዋጥኒን ቫይረስ ኮሮና ክምሰል ረክበዮም ተአከደ። እት መዲነት ደቀምሐሬ ዲብ ሄራር ደሪስ ወአድረሶት ጌማም ገብአ። እት ፈረንሰ ለነብሮ ኤሪትርይን ሸባብ ወጠን ለጠልቡ ምኖም ኩሉ ክምሰል ወዱ አከደው። ምን አክባር ካርጅ፣ ቱርኪ ወእማራት ዲብ አተራድ ዕላቃተን ለአሰደ ውፋቅ ወደያ። ኢራን አዜማ ድወል ምውዳቅ ጸሓይ ቀራራተን እግል ልቀይማ ትትላኬ። ፈረንሰ ዲብ ማሊ ለሀለ ዴሻ ክምሰል ተአፈግር ሸርሐት። ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም ምሴት ዱሉይ ለሀለ አክባር እብ ዓመት እትለ እንዴ አትመምኮ እሳረሕ ምንኩም። ምሴት ኬር ወበርከት ምስል ለተሌ በራምጃትና።